ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስያትና፣ ዮም 31 ዩንዮ ሰነት 2020 ጅምዐት ቱ፣ ከናይ ዮም ክርን ሰእዮብ እግል ነንበት አክባር እግል እቅራ እግልኩም። ዎሮት ኤረትሪ ለውሐት ናይ ብርጣንያ ለበ መኪነት እተ እንዴ ተሐበአ፣ ምን ፈረንሳ እስክ ብርጣንያ እግል ልህረብ እተ ጀረበ እቱ ወቅት ክምሰል ትጸበጠ ሬድዮ ኤሪና ሐበረ። ለኤረትሪ ምስል ዎሮት ወድ ደውለት ጋና ላቱ ስነቱ፣ ዲብላ ለውሐት ብርጣንያ ለበ መኪነት እት ቀበት ዐፍሽ እንዴ ተሐበአው ብርጣንያ እግል ልእተው እተ ጀረበው እቱ ወቅት፣ እብ ፖሊስ ክምሰል ትጸበጠው ተአመረ። እሎም 16 ሰነት ለገብአ አዕማሮም ጤልበት ልጁእ፣ እት ቅብለት ፈረንሳ እተ ልትረከብ እቅሊም ሮማንዲ ለመኪነት እት ጥሩምበት ብትሮል ባጥረት እት እንታ ክምሰል ረአዋ፣ ወለውሐት ናይ ብርጣንያ ክም በ ሐቆ ለአከደው፣ እስክ ብርጣንያ ገብእ ሳፍር እንዴ ቤለው፣ እብ ሕቤ ብርጣንያ እግል ልእተው ክምሰል ሐስበው፣ ሰብለ መኪነት ላኪን ቀደም መትበጋሶም አክራን ክምሰል ሰምዐው ወእባሆም እስክ ፖሊስ ክምሰል አተሰለው፣ ለአጀኒት እግል ልህረቦ ምንመ ጀረበው፣ እግል ልፍገሮ ክም ኢቀድረው ወክምሰል ጸበጠው ትሸርሐ። ለፖሊስ እግላ ስነ ሰብ ለኢበጽሐው ጤልበት ልጁእ እታ እግል ልትራዐው እቱ ለቀድሮ መርከዝ ክምሰል አብጽሐዎም፣ ለመርከዝ እግል ልከበቶም ክምሰል ኢቀድራ ወእባሆም ለፖሊስ ክምሰል አተቀዎም ተአመረ። ለበዐለ መኪነት ላኪን ለጤልበት ልጁእ እግል ልትሐበዖ እንዴ ቤለው፣ ምነ እተ መኪነት ለዐለ ዐፍሽ ሰበት ለክፈው ማልየት ሰረቀት ልብል ሻክ ሀላ። ክምሰለ ልትአመር፣ ለዲብ ኤረትርያ ሓክም ለሀለ ንዛም ዛልም፣ ኤረትርይን ዐዶም እንዴ አምረረ እቶም፣ አስክ ልጁእ ክምሰል ልውሕዞ፣ ወዲብ ገበይ ልጁእ እኪት መንበረት ክምሰል ለሓልፎ፣ እብ ፍንቲት አስክ ለሐዘወ ደውለት እንዴ በጽሐው ሐቅ ልጁእ ልትሀየቦ፣ ብዝሓም ኤረትርይን ክም ፈኑ፣ እብ ፍንቲት አሮበ ክምሰል በጽሐው፣ እብ ለትፈናተ አስባብ ምን ደውለት እት ደውለት እግል ልትዐደው፣ አስክ እት ሽናጥ እንዴ ኢተርፍ ክምሰል ሳፍሮ ወሰሮም እት ገበይ ክምሰል መይቶ ናይ ክል ዶል አክባር ጋብእ ሀላ። ሐይሳም መተንስያትና እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስያትና፣ ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዎ ሞዳይ ሚቱ አክባሩ እግል ልግበእ ቱ። እንዴ ኢትትወለድ እብ ኼር ለኢበሸረት ሰላም ኢሰያስ ወአብይ አሕመድ እት ሐንቴ ለትብል አርእስ ለአዳላ ካልኣይ ወናይ ደንጎባ ክፋል። ካልኣይ መውዱዕና፣ እድንያይት ገሽለት ኮሮና ቫይረስ እግል ትሰብቡ ለትቀድር አልሀሽ እት ሐንቴ ለትብል አርእስ ለዳላ ፍንቱይ መውዱዕ እግል ልግበእ ቱ። ሐያይ በልግና ባሎሪ፣ ኑረት ህሌት ጎየስ ገደማሪ። ሐያይ በልግዬ ባሎሪ፣ እትሃጀ ኩሌ ኮግሬንደል። ሐያይ፣ ሐያይ፣ ሐያይ። እንቀጣመ ዲቤ ክማ ቡለ ሼደሊ፣ ክማ ቡለ ሼደሊ። እንዴ ከንቱ እግሉ ለዳሊ፣ ለሰክበኒ ገብእ ለዮም ላሊ። ሐያይ በልግና ባሎሪ፣ ኑረት ህሌት ጎየስ ገደማሪ። ሐያይ በልግዬ ባሎሪ፣ እታጀ ኩሌ ኮግሬንደል። ሐያይ፣ ሐያይ፣ ሐያይ። እንቀጣመ ዲቤ ክማ ቡለ ሼደሊ፣ ክማ ቡለ ሼደሊ። ዲቤ ከንቱ እግሉ ለዳሊ፣ ለሰክበኒ ገብእ ለዮም ላሊ። በዲር ክቱብ ምን ረቢ በዐል ነግብ ልትፈቴ፣ ሹክር ለውላበኪ አብ ህሙል አልባብ ትትዐዴ፣ በረክ ገበል ዕንታትኪ ለክም ዓለም ለፈቴ፣ ሻፉ በቃዕ ምን ሰይፍ ማን ወገለብ ገናቴ። ነባተ ዶል ትትሃጌ ወተምኔኮ ጎሃ ሓጌ ሚት ወለብኮ ዐስር ድጌ። እለ በለ በዐል ሎሪ ኢትክጀሊ ውልበይ። አና ዲጋቻይ አና ወሔልፋይ ገበይ ምን ተአምሪ ምኝ ትስተሪ አልባብ ተርኪ ክማ ገሊ ገለ ምተልት። ሐያይ በል እግልና ባሎሪ፣ ሉለት ህሌት ጎየስ ገደመር። ሐያይ በል እግልዬ ባሎሪ፣ እታጀ ኩሌ ኮግሬንደር። ሐያይ፣ ሐያይ፣ ሐያይ። እንቀጣመ ዲቤ ክማ ቡለ ሼደሊ፣ ክማ ቡለ ሼደሊ። ልቤ ከንቱ እግላ ለዳሊ፣ ለሰክበኒ ገብእ ለዮም ላሊ። ኖሪት መደት ሰሓቃ አንዋር ገብአት ወደሀብ፣ ቢአተኒ ሰፈላል እብ አምዋጃት ካለብ፣ ልቤት ቀዋ ሰፈሩ እግላ እንዴ ልትከለብ፣ ልትሀናደግ ከም ሽዳት ለሰረቱ ኢትትዐለብ። ባሎሪ ትትሄበብ ለለትፈተ እላ ርከብ ፋትሌኮ ምን እሰርበበ። እለ በላ ኢትክጀሊ ውልበሊ ወኢትክጀሊ። ፍቲተ ሐዳሲ ጎንጎ ነትነብር ዲብ ነባሪ ኢትደከሊ። ጎኪ ሐላለት ሽፋዬ ስራይ ባስሪ። ዳልየና እባ ማችንጉል እፍሸብ ልሳሌብ። አብሩኒ ረፍያተ ሻለ ሰብአ እግል እርከብ ወእግል እትሐሰብ። እንደ ውልብ በሊኒ ወርሕ አፍያታ መሪብ። ሰብ ልሳሌብ። አብሩኒ አብያተ ሻለ ሰብአ እግል እርከብ ወእግል እትሐሰብ። እንደ ውልብ በሊኒ ወርሕ አብያታ መሪብ። ጎግል ጠመ ሐዋላ እግል ልግበኡ ሐሊብ ሹክና ዐሊ። ኬረን ሰእዮብ። ሞዳይ ሚ ቱ አክባሩ? መርሐበ ብኩም ሓይሳም መተንስየት ሞዳይ ሚ ቱ አክባሩ። እትሊ ናይ ዮም ሞዳይ ሚ ቱ አክባሩ፣ እንዴ ኢትትወለድ እብ ኼር ለኢበሸረት ሰላም እስያስ ወአቢ አሕመድ እት ሐንቴ ለትብል አርእስ፣ ወወሳይል እዕላም ሐሽም ሸዕብየት ልዘበጥ ለሀለ ነጋጊር ሐርብ ለከስስ፣ እተ ሐልፈት ሳምን አዋላይ ክፋሉ ለቀደምነ እግልኩም፣ ዮም ካልኣይ ወነደንጎበ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ሓይሳም መተንስየት። ለመናሰበት ካልኣይት ሰነት እትፋቅየት እስያስ ወአቢ አሕመድ፣ ወሳይል እዕላም ሐሽም ሸዕብየት ለትቀደመ ተዕሊቅ ወዲቡ ዝኩር ለሀላ፣ እግል ሸዐብ ኤረትርያ ብቆት ለነዲ፣ ሐቆለ እትፋቅየት ለትረአ ተጠውራት ሸዕብየት ክም ኢጃብያት ለትርእዩ መትፈተሖት ሕዱድ፣ ክልኦት ለሸዐብ ዐድ ሕድ እግል ልብጸሕ ክም ቀድራ፣ ወዲብ መንጠቀት ቀር አፍሪቅያ ወክሱሰን ለዲብ አባያም ሐረት ኤረትርያ ለዐለያ ሱዳን ወሶማል፣ ሐቆለ እትፋቅየት ፈተች ኤረትርያ ክም አጽበሐያ፣ ለዲብ ሐርብ በደ ለዐለ ማል እት ዐማር ክም ወዐላ እተ ተዕሊቅ ዝኩር ሀላ። ክርን ሰእዮብ፣ እሊ ኩሉ እብ ወሳይል እዕላም ሐሽም ሸዕብየት ልትበህል ለሀላ ፈብረካት ወመልዐነት ሸዕብየት ክምቱ፣ እብ አምሳል ወእስባታት ለተላ እተ ሐልፈ አወላይ ክፋል እብ ሐት ሐቴ ሻርሐቱ ዐለት። እተ ተዕሊቅ፣ እለ ክልኦት ሖል ዋድየት ለህሌት እትፋቅየት ሰላም፣ እሊ ኩሉ ኢጃብያት እምጽእት እት እንታ፣ ዴሽ ኢትዮጵያ ምን ስያደት አርድ ኤረትርያ ኢፈግራ፣ ወወያኔ ወብዕዳት ጀሃት ምን ሐዲስ እት ሐርብ እግል ለአቱነ ለሐዙ ህለው ለልብል ሐርብ ለለአሳውር ንቃጥ ዝኩር ዐላ። እሊ ኩሉ እተ ተዕሊቅ ወሳይል እዕላም ሸዕብየት ዝኩር ለሀላ፣ ምን ሐዲስ ሐርብ ለለአሳውር እብ ሐት ሐቴ እግል ንርአዩ ቱ። ቀደምላ ዴሽ አቶብያ ምን ስያደት ኤረትርያ ኢፈግራ፣ ወወያኔ ወብዕዳት ጀሃት እት ሐርብ እግል ለአቱነ ለሐዙ ህለው ለልብል ነጋጊር ሐርብ ሸዕብየት፣ አተላላይ ናና እግል ስያደት ኤረትርያ ለኢለሐሽም ወትበቆት ለካረ ፍንጌ እስያስ ወአቢ አሕመድ እተ ሐልፈ ወቅት ለወደው ወለቤለው አትፋቀዶት ምህም መስል እትና። ሰልፍ አቢ አሕመድ ምስል ኤረትርያ ሰላም እግል ኒውዴቱ ዶል ቤላ፣ ወእስያስ አፈወርቂ እት ረአስላ መብዝሖም ኖሱ እንዴ ቃተለዮም ሹሀደ ለልብሎም፣ እት መቅበረት ጸጸራት አስመራ ድፉናም ለህለው እንዴ ገብአ፣ ከላስ ሰላም መጸት ወአነ አቶብያ ገይስ ህሌኮ ለቤለያ፣ ክምሰልሁመ እግለ እሳወ እብ ጀብር እት ተድሪብ ዐስከሪ ለዐለው አጀኒት ነኣይሽ፣ እት አፍሆም ለወድወ ባነት ስእናም እት እንቶም፣ እግልኩም እንዴ ወከልኮ አቶብያ ገይስ ህሌኮ፣ ሚ ርሳለት ብኩም ለቤላያ ህግየ ተርጀገት እንዴ አዛምነ ምነ፣ አስክ አቶብያ እንዴ ገይስ፣ ወያኔ እግል አትሓርቅ ለልዕበት ተመት እት ልብል ጌሰ ወአቅበለ። ሰላም ለልሐዜ ህዬ፣ ሽዓር ሐርብ እንዴ ረፍዐ ኢገይስ። ከምን አወላ፣ ሰላም እስያስ ወአቢይ አሕመድ ናግየት ይዐለት። እስያስ አፈወርቂ፣ ሐቴ ምነ እስክ ኢትዮጵያ ለአውህልዩ ለዐለ ዝያራቱ፣ ጎንደር ዶል ጌሰ፣ ሸዐብ አምሐራ ከብቴ ሰኔት እንዴ ወደው እሉ፣ ናይናቱ፣ ናይናቱ፣ ሑናቱ፣ ሑናቱ እት ልብሎ ሰምዐው። እለ ግምሽ ልትበህል ይዐለ። ሸዐብ አምሐራ ለምስል ወያኔ ዐለ እሎም አከር እግል ልትፈደው እንዴ ቤለው፣ እስያስ እተ እግል ወያኔ ለልዳለ ሸረክ እቱ እግል ልስደዮም እንዴ ቤለው ቱ ልቡሉ ለዐለው። ወእም አማን ህዬ፣ ሰዳይት እስያስ እለ ዘማጠት ህሌት ተ። ወሳይል እዕላም ሐሽም ሸዕብየት፣ አቶብያ ምን ስያደት አርድ ኤረትርያ ፋግረት ይህሌት እት ልብል ነጋጊር ሐርብ ዘብጥ ሀላ። እዲነ እብ መዓይር ዲፕሎማስየት ቱ ለትገይስ ወአድሕድ ለትሐሽም። እለ ፍንጌ እስያስ ወአቢይ አሕመድ ለገብአት እትፋቅየት ላኪን፣ ምን አወላ መዓይር ዲፕሎማስየት ወሕሽመት ስያደት ኤረትርያ ኢትርኤት እተ። እግል መሰል፣ አቢይ አሕመድ እተ ናይ ሰልፍ ዝያረቱ አስመረ ዶል መጽአ፣ ግረ እለ፣ እት ቅድየት ኤረትርያ እት አካን ወዚር ካርጅየት እንዴ ገአኮ እሸቄ ርኤኩኒ ምን ገብእ፣ መትአታይ ሽቁልኩም ኢልምሰል እትኩም ወኢተባወ እግልዬ። ቅድየት ኤረትርያ እግል እታቤዕ ወድ አፌ፣ ወድ አፌ እግል እስያስ አፈወርቂ በህለቱ ቱ። ረስሚ የመሜኒ እት ልብል ክብት ድርብብት እት እንተ ከረያ። ሐቆ እሊ፣ ለክም ሀረዲት ለልደራገግ ወበረ ምን ዲፕሎማስየት ላቱ አፍዓል፣ አቢይ አሕመድ እት እማራት ዝያረት ዶል ወዳ፣ ለገብአ ልግበእ ኤረትሪ እተ ለኢሐድረየ እተ መናሰበት፣ ምን ዐሰብ አስክ አዲስ አበበ ለልአቴ ኸጥ መዲድ ዐነድር ብትሮል እትፋቅየት ፈረመ። ለመበገሲ ናይለ ኸጥ ዐሰብ ተ። ወእተ እትፋቅየት ኤረትሪ ሓድር ይዐለ። እምበል እሊመ፣ እሊ መንበ ሰላም እንዴ ትበህለ፣ እት መደቱ ሰፍጋት ገብእ እሉ ለዐለ ወዮም እግል አቶብያ እት ናር አልጀሒም ብዱለ ለሀለ ውህቱ እስያስ፣ እብ ፈነ ሸዐብ አቶብያ እንዴ ኢለአከፉ፣ እግለ ሰኣር ሐርብ ወዐዛብ ላቱ ሸዐብ ኤረትርያ ዜማት ሐርብ እግል ለአቱ ለሐዙ ለህለው፣ ሐቆለ ህቶም ለእትፋቅየት ሰላም ለልቡለ፣ አቢይ አሕመድ፣ ስዊዘርላንድ እተ ገብአ ወዐለ እቅትሳድ ሐቆለ ሻረከ፣ እት ኢጣልያመ ዝያረት ዋዲ ዐለ። ወባሁ ጳጳስ ኮቶሊክ ፍራንቺስኮ እግል ልዛየር ቫቲካን ጌሰ፣ ወዲብ ገበዩ እት ቫቲካን ለህሌት ኩልየት እንዴ በጽሐ፣ ምስል ዎሮ አቶቢ ቀሺ እንዴ ገብአው ወዐዝ አስመዐው። አቢይ አሕመድ፣ ኤረትርያ ኩሉ ረእሱ ርስዓመ ይሕነ። ግረ እለ፣ ኤረትርያ ክፋል ምኒናተ ዶል ቤለ፣ ለአቶቢ ቀሺመ እብ ጀህቱ፣ ቀዳምያም እብ ሐርብ ለመልጨት ምኖም ኤረትርያ እብ ሰላም እግል ትብለሰ ቀዲርከ ዐጃይብ ቱ። ዝያድ እግል ትትዐወት ህዬ፣ ሕናመ አብደዐ እንሰዴከ ቤለዩ። አቢይ አሕመድ ኤረትርያ እንዴ ወከለ፣ ዎሮት ኤረትሪ ለኢሐድረ እቱ፣ ለዲብ እማራት ወኢጣልያ ለፈረመዩ እትፋቅያት ኩሉ እብ መዋፈቀት እስያስ አፈወርቂ ቱ። እስያስ አፈወርቂ ምስል አቶብየ ሕዱድ ኢለአትሐዜነ ብህልነ እት እንቱ፣ ወሳይል እዕላሙ ህዬ፣ ዴሽ አቶብያ ምን ስያደት አርድ ኤረትርያ ኢፈግረ እንዴ ቤለ ነጋጊር ሐርብ ምን ዘብጥ፣ ምስል እሊ አዜመ፣ እስያስ ምስል አቶብያ ዶል ተዓራ፣ ሐተ ኢከሰርነ ብህልናቱ። እለ ሐተ ኢከሰርነ ለትብል ዘዐት አማንመ እግል ትግበእ ትቀድር። እግልሚ፣ እስያስ ሐተ ኢከስረ፣ ውላድ አምዒቱ ለደፍነ ሸዐብ ኤረትርያ ቱ። ላኪን፣ ምስል አቶብያ ሕዱድ ኢለአትሐዜነ ብህልነ እት እንቱ፣ አዜ ምን ሐዲስ ዴሽ አቶብያ ምን ስያደት አርድ ኤረትርያ ኢፋግራ ዶል ልትበህል፣ እግል ሸዐብ ኤረትርያ ምን ሐዲስ እት ሐርብ እግል አቴ አሳወሮት እት ብቆት ለነድእ ቱ። እት መደት ሕክም ሐሽም ሸዕብየት፣ ሸዕብ ኤረትርያ ለዲብ ዳክል ለነብር እብ እቅትሳድ፣ እዕላም ወእጅትማዕየት ሑሱር ሀላ። ዲብ እላ እግል ነአንተብህ እላ ለትወጅብ ጋሪት ህሌት። ዶር ወሳይል እዕላም ሸዕብየት ወክሱሰን ለሰባቢት ክርን ገቢል እት ቀበት ሸዕብ ኤረትርያ ሚ መስል? እት ንዳል እግል ሕርየት ክምሰልሁመ፣ አዜ ዲብ እለን 20 ሰነት ዶር ወሳይል እዕላም ሸዕብየት እት ዳክል ኤረትርያ ለእምበሌሁ ምን ለገበት ትግበእ ወሲለት ሕሩም ወሑሱር ለሀላ ሸዐብ ቀሊል ኢኮን። እት ወሳይል እዕላም ሸዕብየት ለዲብ ሶት ጀማሂር ለልትነሸር፣ ምስል ተለፍዝዮን ወጀራይድ ለልትነሸር ኩሉ ሐተ ምንማቱ፣ ተለፍዝዮን ምስል ምርካብ ወሀለዮት ከርሀበት ሰበት ልትጻበጥ፣ ወሸዐብ ወዴሽ እሊ ልትበህል ለሀላ ሰበት ኢልትወፈር እሉ። ክምሰልሁመ፣ ጀሪደት ተዕሊም ለመድ ቅራአት ወተውዜዕ ሰበት ትጠለብ፣ ተለፍዝዮን ወጀሪደት ኤረትርያ አክል ለናይ ክርን ገቢል ኢለአዳምዖ። እብሊ ህዬ፣ ዶር ወተእሲር ሶት ጀማሂር እግለ እት ዳክል ኤረትርያ ለነብር ሸዐብ እብ ቀሎ-ቀሎ ለልትረኤ ኢኮን። እሊ ለእግል መደት 4 ሰነት ክርን ገቢል ሚ ቴለት እት ልብል ነብር ለዐለ ወለሀላ ሸዐብ ወዴሽ ኤረትርያ ክምሰልሁመ ምን ተጠውር ዐውለመት እንዴ ትከረመ፣ ምነ ሕኩመቼተ ለልብለ ሕሳር ፍሩድ እቱ ለሀለ፣ አዜ ክርን ገቢል እብ ኩለን ሉቃት ኤረትርያ፣ ዴሽ አቶብያ ምን ስያደት ኤረትርያ ላቱ አርድ ኢፋግራ፣ ወወያነ ወብዕዳት ጀሃት ምን ሐዲስ ሐርብ ለአሳውሮ ህለው ሐቆ ቴለት፣ ለእምበል ሶት ጀማሂር ሐቴ እግል ኢልስመዕ ሑሱር ለሀለ ሸዐብ ወዴሽ፣ አዜመ ምን ስያደቼ እግል እዳፌዕ እንዴ ቤለ፣ እት ሐርብ ክምሰል ለአቴ ሸክ አለቡ። ዮም እሊ አሳዋር ሐርብ እዕላም ሐሽም ሸዕብየት ወክሱሰን ዲብ ሸዐብ ወዴሽ እብ ቀላል ገበይ ለትበጽሕ ለሰባቢት ክርን ገቢል፣ ዲበ ልትነሸር ለሀላ እት ብቆት ለነድእ ነጋጊድ ሐርብ እንዴ ሰምዐ፣ ምን ስያደቼ ዓርየ ወከራመቼ እግል እዳፌዕ ለልብል ሀለ ምን ገብእ፣ ሳክት ለሀልክ ክም ሀላ እግል ለአምር ወጅብ። ምና እት መናጥቅ ሕዱድ ኤረትርያ ሀላ ለልቡሉ ዴሽ አቶብያ፣ ወእብ ቀስብ ልግበእ ወእብ ምራድ እግል ልፍገር ለቀድር፣ ክመ እት አወላይ ክፋል ለሸርሐናሀ፣ ወቀደም እላመ እት ክርን ሰእዮብ ልግበእ ወወሳይል እዕላም ብዕድ ለታብዐናሁ፣ ስያደት ወጠን ለከይድ ወለልሀትክ እሊ ርኢስ ኤረትርያ ቱ እምብሉ ለህሌነ ሰዕሉግ ለቤለዩ ወለወደዩ ምኑ ለእከ አለቡ። እግል ዝያድ ተውዴሕ፣ እስያስ አፈወርቂ ቱ ማሚ፣ ግረ እላ ኤረትርያ ወአቶብያ ክልኤ ደውለት ተን ለልብል መጅኑን ቱ ለቤለ። እስያስ አፈወርቂ ቱ ማሚ፣ ፍንጌ ኤረትርያ ወአቶብያ ሕዱድ ኢለአትሐዜነ ለቤለ። ዴሽ አቶብያ ስያደትነ ዲበ ተዐደ እንዴ ትበህለ፣ አላፍ ሸበቶም ለኢቀጽረው እት ሐርብ ሕዱድ ፋንያም እት እንቶም፣ እስያስ አፈወርቂ ቱ ማሚ ሐቆላ፣ ምስል አቢ አሕመድ ወዴኮሃ ለልብል እትፋቅየት ሰላም ለልቡላ፣ ኢከሰርና፣ ኩሉ መምተለካትነ በለስናሁ ለቤላ። እስያስ አፈወርቂ ቱ ማሚ፣ እግል ርኢስ ውዘራእ አቶብያ አቢ አሕመድ፣ ግረ እላ ኤረትርያ ወአቶብያ እንተ እግል ትምርሐን ቱ፣ ወአና ሺመቼ እግልከ ሀብኮሃ፣ ወለ ህግየ እላ ናይ መጃመለት ኢኮን ለቤላ፣ ወብዕድ ኩሉ ስያደት ወጠን ለለሀትክ አከይ ህገጊት ወአከይ አፍዓል። ከሚ ምን ረከባቱ አዜ፣ ምን ሐዲስ ወሳይል እዕላም ሸዕብየት ለሰላም ክልኤ ሰነት ዋድየት ህሌት። ላኪን፣ ዴሽ ኢትዮጵያ ምን አርድ ኤረትርያ ኢፈግረ ወወያኔ ለልብል ለሐን ገዲም እቡ ኔኖክ ምን ቤላ፣ እምርት ተ፣ እሊ ወሳይል እዕላም ሐሽም ሸዕብየት ልትነሸር ለህለ ደዓያት ወነጋጊር ሐርብ፣ እግል ሸዕብ ኤረትርያ ወክሱሰን ለእግል ስኒን እት ድፍዓት ነብሮ ለህለው መሳኪን፣ ምን ሐዲስ፣ ልብ እስያስ አፈወርቂ ወአብይ አሕመድ ዱሉይ ለህለ ሸረክ እቱ፣ እግል ለአትዎም ምን ተሐዛቱ። አዜ፣ ለሕርያን ናይላ ሰአር እሳት ላቱ ዴሽ ወሸዐብ ኤረትርያ ቱ። ለአወላይ አባይ ዴሽ ወሸዐብ ኤረትርያ እስያስ አፈወርቂ ወሐሽሙ ክምቶም እንደ አመራ፣ እሊ እብ ወሳይል እዕላም እስያስ ልትዘበጥ ለሀለ ነጋጊር ሐርብ፣ ዲቡ በደል ሻርክ ወምስል አቶብያ ምን ሐዲስ ልትሓረብ፣ ድድ እስያስ ወሐሽሙ እግል ልትዐንደቅ ህሌት እሉ። እግልሚ፣ ሸዕብ ኤረትርያ ዝያድ ዲክታቶር እስያስ አፈወርቂ ስያደቱ ለኬዳ ወለሀተካ፣ ወምን ዲክታቶር እስያስ አፈወርቂ ለልአኬ አባይ አለቡ። ሓይሳም መተንስየት። ለመናሰበት ካልኣይት ሰነት እትፋቅየት ኢሰያስ ወአብይ አሕመድ፣ እት ወሳይል እዕላም ሐሽም ሸዕብየት ለትቀደመ ተዕሊቅ ወዲቡ ዝኩር ለሀላ፣ እግል ሸዕብ ኤረትርያ እት ብቆት ለነዲ፣ ሐቆለ እትፋቅየት ዴሽ አቶብያ ምን እርድ ኤረትርያ ኢፈግረ ወወያኔ ለልብል ለሐን፣ ኢሰያስ ወእዕላሙ ለደጋግሙ ደዓያት ወኢሰያስ ወአብይ አሕመድ፣ ሐቆለ እትፋቅየት እግል ስያደት ኤረትርያ ለኢለሐሽም ለወደዉ ወለቤለዉ፣ ወዶር ወሳይል እዕላም ሐሽም ሸዕብየት ወክሱሰን ክርን ገቢል፣ እት ቀበት ሸዕብ ኤረትርያ ለሀለ አላ ተእሲር፣ ወእሊ ልዘበጥ ለሀለ ነጋጊር ሐርብ ሸዕብ ኤረትርያ ሻርክ እቱ ሚ ኢኮን፣ ለሕርያን ናይ ዴሽ ወሸዕብ ኤረትርያ ክምቱ፣ ወአወላይ አባይ ሸዕብ ኤረትርያ እስያስ ክምቱ፣ እብ እስባታት ለተለ ተሕሊል፣ እንዴ ኢትትወለድ እብ ኼር ለኢበሸረት እትፋቅየት ሰላም ኢስያስ ወአብይ አሕመድ እት ሐንቴ ለትብል አርእስ ለዳላ ካልኣይ ወነደንጎበ ክፋል ሞዳይ ሚቱ አክባሩ እንዴ አትመምና ንሳረሕ ምንኩም። ሰማየ ሰማይ ምረሪ፣ ጎላጉል ሻኻር ሩባታት። ሰማየ ሰማይ ምረሪ፣ ጎላጉል ሻኻር ሩባታት። ሃገር ክቐስን፣ ህይወት ክድሕን፣ ንርክ ዘመን፣ ኣንጻር ዘመን፣ ዱፈይ ኢለቲ ተቐብለኪ ወልዋላ። ኤሪትራዊ ኩሉ ዓወት ሓጺሩ፣ ብፍቕሪ ክነብር፣ ኣብ ሰላም ክሓስብ፣ እፍሪ ዓሊሊ በትሪ ዕምባባ ራህዋ። ኣብ ምዕራብ ዘለዉ ብሄራት ትሩፍ በልዮም፣ ሰላምታ ዝግብዮም። ባልዳናራት ትግረ ህዳረብ፣ ደቂ ባርካ ደቂ ደይትጽገብ። ባልዳናራት ትግረ ህዳረብ፣ ደቂ ባርካ ደቂ ደይትጽገብ። ናብ ዘንባባ ውቕሎም፣ ኦም ዓቲሮም፣ ሃገር ክቐስን፣ ህይወት ክድሕን፣ ንርብሒ ዘመን፣ ኣንጻር ዘመን፣ ሐሊብኪ እግል ንሰቲ። እፎይ ሕብራዊ፣ ሂረም ነጋሪ፣ ውእቲ ወዲ ሃገር፣ ካብ ጸጋ ክነብር፣ ሰውር ገሰታት፣ ዘርዝር ዓወታት፣ ላቴታት፣ ብትብልቶታት፣ ላሎይ ላዳዳናዬ፣ እፎይ የሃሃይ፣ እፎይ የሃሃይ፣ ላሎይ ላሎዬ፣ እፎይ የሃሃይ። መርሐበ ብኩም ሓይሳም መተንስያትነ። ዲብ ካርጅ ለነብሮ ኤረትርዪን ሰብ ምህነት ዓፍየት ወብዕዳም ምኤምረት፣ ዲብ ድራሳት፣ ብሑሳት ዓፍየት ወዲብ ተጃርብ ብዕዳም እንዴ ረከዘው፣ እግል ገሽለት ቫይረስ ኮሮና ወሕማም ኮቪድ 19 ለትከስስ ሐብረ ወምህሮ እግለ እት ቀበት ዐድ ለህለው ምኤምረት ወድው ለህለው ጅህድ እግል አደቀቦት እንዴ ቤለው፣ እግለ ሕማም ለከስስ ወዓዝ ወመሓደራት ቀድሞ ህለው። ክም እሊ እንዴ ትሌና፣ እብ ዶክቶር እስያስ ጸሃዬ ለአዳላ እድንያይት ገሽለት ኮሮና ቫይረስ እግል ትሰብቡ ለትቀድር አልሀሽ ካልኣይ ክፋል እግል ንቀድም እግልኩም ቱ። ዲበ ሐልፈ አወላይ ክፋል፣ ሕማም ኮሮና ቫይረስ ወአስሐበቦቱ፣ እግል ጋብሆት ልትነሰእ ለሀላ ምስዳራት፣ ሰብብ ለሀላ መሻክል እቅትሳድ፣ እጅትማዕየት ወከልቁ ለሀላ ነፍስያት በህለት ጨቅጥ ሐንገል ወዲግ ነፍስ፣ ወእብ ደረጀት እዲነ ሰብብ ለሀላ ብቆት አልሀሽ ወመደረታ ርእያም ዐልነ። ክሊ ናይ ዮም ጽበጥ አተላላይ ናዩ እግል ልግበእ ቱ፣ ዲብ ሰለስ አርእስ ነኣይሽ እንዴ ከፈልኮ እዱሉዩ ህሌኮ መታብዐት በኪተት። ሀ። አስሐበቦትለ ቫይረስ ኮሮና እግል ጋብሆት፣ ዲብ ኤረትርየ ሸቄ ለሀለ መምሬሕ፣ ምስል ናይ ድወል ብዕዳት ዶል ለትመጣወር መመስል፣ ኢጃብያቱ ወስልብያቱ፣ ላ፣ እብ ሰበት እለ ገሽለት፣ ዲብ ረአስ ምጅተመዕ ኤረትርያ ለሀንጦጥል ለሀለ ጊማይ አልሀሽ እግል አክፈፎት፣ እግል ልትነሰእ ለቡ ምስዳራት፣ ሐ፣ መንዕ ወሐዝር ቫይረስ ኮሮና ምኑ እንዴ ትጠላቅና ዶል እንፈግር፣ እግል ንተብዑ ለብነ አግቡይ መትደጋግ። ክበ አወላይት ንቅጠት እግል ነአንብት። አስሐበቦት ገሽለት ኮሮና ቫይረስ እግል ጋብሆት እት ኤረትርያ ሸቄ ለሀለ መምሬሕ፣ ምስል ናይ ድወል ብዕዳት ዶል ለትመጣወር መመስል፣ ሚ ሰኔት ወሚ እኪት ቡ? አስሐበቦትለ ገሽለት እግል ጋብሆት፣ እት ክለን ድወል ለትነሰአት ከጥወት ሐዝር ወግሳይ እት ቤት፣ ወለ ሰብቡ ናይ እጅትማዕየት መሻክል እግል ባልሖት፣ ድወል ለትፈናተ ምስዳራት ነስአያ ወነስአ ህለያ። ገሌ ምነ ወደያሁ ወወድያሁ ለህለያ፣ እግለ ምን ሽቅል ግሱያም ለህለው ሸቃላ ሰደይት ማል ውድየት፣ አልሀሽ እግል ኢልምጸእ፣ እግለ እት ደረጀት ድህርት መንበሮ ለህለው አንፋር ናይ ነብረ ወማል ሰደይት ሂበት፣ ነብረ ወብዕድ ምህም ላቱ ጠለባት አድመኖት፣ እግለ እብ ሰበት ገሽለት ኮሮና ቫይረስ ድሙዕ ለሀለ እቅትሳድ እግል አትሐሶሰዮት፣ ናይ ረዪም ወቅሩብ ኤታን ዐገል ስያሰት እቅትሳድ አፍገሮት፣ ወምን መኔዕ አው ግሳይ እት ቤት እብ ሑድ ሑድ አርሀዮት ለልብል ቱ። ዲብ ኤረትርያ፣ ምን አስላፋት ወርሕ አብሪል ሳብት ለሀለ ድቁብ መምሬሕ፣ እት ጋብሆትለ ገሽለት ተረት ዐባይ ክም ዐለት እሉ፣ ወክም ፍገሪቱ ዕልብለ እብ ሕማም ለትጸበጠው ሰኒ ሕዳም ዐለው። ምናተ፣ ለዲብ ኤረትርያ ፍሩድ ለሀለ መምሬሕ፣ እት ዳፍዖትለ ገሽለት 100 ምን 100 እግል ልክርዓ ሌጠ ናዊ ሰበት ሀላ፣ እግለ ድህርት መንበረት ለነብር ሸዐብ ኤረትርያ፣ አምበል ለገበት ትግበእ ሰዳይት እግል አውረሐት፣ ሽብር እግል ኢልትሐረክ ወምን ቤቱ እግል ኢልፍገር ለትፈረደ ሰበት ቱ፣ ሸዐብ እት ለኬለመት መንበረት ካሪሁ ሀላ። ገሌ ምነ እት ኤረትርያ ፍሩድ ለሀለ መምሬሕ ወካልቁ ለሀለ መሻክል መንበረት ምን እንርኤ፣ ለዲብ ኤረትርያ ሕኩም ለሀለ መኔዕ፣ እቅትሳድ ወሓለት እጅትማዒ ሸዐብ ኤረትርያ እት ወግም ለአተ ሰበት ኢኮን፣ ለብዲሩ ድህርት ደረጀት መንበሮ ለዐላ ዝያድ ሰለስ ወሬሕ እት አብያቱ እግል ትድብኡ፣ ሰኒ ወአማን እት ድብር ወአልሀሽ ወምስሉ ለመጽእ መሻክል እጅትማዕየት ዲቡ ክም ልትከሬ ዋዲሁ ሀላ። ሸዐብ ምን አብያትከ ኢትፍገር እንዴ ትበህላ፣ ለፈግረ ቃኑን እንዴ ጠይዐ እት አብያቱ ግሱይ እት እንቱ፣ ለገብአ ልግበእ አሳሲ ላቱ ጠለባት ሰበት ኢትወፈረ እሉ። ክምሰልሁመ፣ ለገበት ትግበእ ሰዳይት ሰበት ኢትሀየበ፣ አዳም እብ ሰፍረ እት አብያቱ አልቀፈ። እት እዴሁመ ሕድት ለህሌት፣ እግል ልዛቤ ሰኒ ትሩድ መኔዕ ሐረከት ሰበት ፈረደ እቱ፣ እግል ልዛቤ ቃድር ይሀላ። መካይን ብሕታ፣ ወዲብ መዳይን ህዬ እስክ ዐጀላት እንዴ ኢተርፍ ሰበት መነዐ፣ ወሮሮት እንዴ ተዐጸመው ለገይሶ ሳዖታት እንዴ ሄረረው፣ ለእሉ ዐቅደው እት መሸንገሎም እግል ልርፍዕዉ ጅቡራም ህለው። እት ገሌ አካናት ህዬ፣ ምና እግል ለአዝብያ ስምሓት ለህላየ መአሰሳት እግል ልዛበ ለልሐዜ፣ ምን እዳረት ተስሬሕ እግል ለአፍግር ጅቡር ሀላ። እት ፍንጌ ብሩር ወመዳይን ለዐላ ሑድ መዋሰላት ሰበት አትካረመ፣ እት ብሩር ለነብር ሸዐብ፣ ለምን መዳይን ለልትረከብ አሳስ ላቱ ክም ከደማት ዓፍየት፣ ወለ እብ ልኡክ ተልእክ ለትመጽእ ተሕዊለት ግሩሽ እግል ልርከብ ቃድር ይሀላ። ለሱግ ኖሱ፣ እምበል ለአዘቤ ብዳዐት እግል ልዛቤ ቃድር ሰበት ይሀላ፣ ወጠለባት ክል ምዕል እግል ልወፍር ሰበት ኢቀድር፣ አስዓር ረአሱ ረፍዐ፣ ከአዳም እት ረአስ ለዐላ እቱ ድብር ዝያድ ሀመት ወጨቅጥ እቱ ካራ። ክብሊ፣ ዲብ ዳክል ኤረትርያ ለነብር ሸዐብና፣ ሓለት መንበረቱ እት ወግም እንዴ ኢለአቴ ለትፈረደ እቱ መኔዕ ወሐዝር፣ እለ መርሐለት ለትሓልፉ ሰዳይት ሰበት ኢትረከበት፣ አረይ ሞት፣ አልሀሽ፣ ሕግላን ወዐዛብ እጅትማዕየት ጋብእ ሀላ። ላ፣ እብ ሰበብ እለ ገሽለት፣ እት ረአስ ሸዐብ ኤረትርያ ለሀንጦጥል ለሀላ ጊማይ አልሀሽ፣ እግል አክፈፎት እግል ልትነሰእ ለቡ ምስዳራት፣ ለገሽለት እግል ጋብሆት ዲብ ኤረትርያ ቅሩር ለሀላ መኔዕ ወሐዝር እግል አተላለ ሐቆ ተሐዛ፣ ምን ልውሕድ እሊ ለተለ አሳናይ እግል ልግበእ ቱ ቡ። ለሰኒ ድቡራት ወሰዳይት ለተሐዝየን ዓኢላት እንዴ ትፈረገያ፣ ሰዳይት ነብረ እግል ትግበእ እለን፣ ለቡ እግል ልዛቤ ወክድመት እግል ልርከብ ነብረ ወብዕድ አሳስ ላቱ ጠለባት አዳም ዲብ ባካቱ ክም ረክቡ ውድየት፣ ለዲብ ሐረከት አዳም ወመዋሰላት ፍሩድ ለሀላ ሐዝር እግል ልክፈፍ፣ እግል ካምል ረፍዕ ናይለ ሐዝር መዳላይ፣ እብ ሰበትለ ቫይረስ ሐብሬ ወአትፋዝዖት እግል ልትሀየብ፣ እብ ሑድ ሑዱ እግለ ፍሩድ ለሀላ ሐዝር ስታት እንዴ ፋግራ፣ እብ ሸባህ እግል ልርሄ ወልትረፈዕ። እለ ጋሪት እለ ዝያድ እግል ንህደግ እታቱ። አርሀዮት መኔዕ ወሐዝር እግል ሚ ለአትሐዜ? ሐዝር ወመኔዕ ሐረከት ድድ አስሐበዎት ኮሮና ለባተ ተረት ለኢትትነከር አማን ተ። ላኪን፣ ክመ እት አወላይ ክፋል ለትበህላ፣ ዲብ ክም ኤረትርያ ለመስለ ድቡራት ወሸዕበን ምን እዴ እት አፍ ለልትናበር ድወል፣ መደት መኔዕ ወግሳይት ቤት ሬመ ምን ገብእ፣ መጥመጦሩ ለትትሀየብ ሰዳይት ሐቆ ኢትረከበት፣ ዝያድ ምነ ምን ኮሮና እግል ትምጸእ ለትቀድር መደረት፣ ዲበ እንዴ ትካራ ሸዐብ እብ አልሀሽ ፈኔ። ክብሊ፣ መደረትለ ገሽለት እግል አንቀሶት፣ ካፊ መትደጋግ እት ወዴ እግለ ፍሩድ ለሀላ ቀራር መኔዕ ሐረከት እብ ሑድ ሑድ ርፍዐቱ ለሔሰ ሕርያን ቱ። ገሽለት ኮሮና ቫይረስ አስክ ምዶል እግል ተአተላሌ ቱ ለገብአ ልግበእ ነፈር ለልአምር አለቡ። ለዳይም ሐል ህዬ ስራይ አው ፍድኢት ቱ ትትረከብ እግል ልምጸእ ቱ። ስራይመ ወፍድኢት ምዶም ክም ለአነብት እሙር ሰበት ኢኮን፣ ዲመ መኔዕ፣ ሐድር ወመትገሳይ እት ቤትመ ሕሉል እግል ልግበእ ኢቀድር። አምበል ሰደይት ነብረ ወማል ሸዐብ እት አብያት ዶል ደብኡ፣ ምን መደረት ኮሮና ቫይረስ ለትአከ መደረት ሰበት ሰብብ እቱ ህሌከ፣ ፈህም ወፈዛዐት ሸዐብ እንዴ ተዘይድ ለመኔዕ አው ሐዝር፣ እብ ሑድ ሑዱ አርሀዮት ለሔሰ ሕርያን ቱ። ሐ፣ እብ ሰበብ ኮሮና ቫይረስ ፍሩድ እትነ ለሀላ መኔዕ ወግሳይት ቤት ምኑ ዶል ንጠለቅ እግል ንተብዑ ለብነ አግቡይ መትደጋግ። ብዝሓት ድወል ፋርዳቱ ለዐለየ መኔዕ እብ ሑድ ሑድ ጠልቃሁ ህለየ። ዛይድ መትደጋግ ወመራቀበት እት ወድየ ህዬ፣ አዳም ዲብ ሽቅሉ ክም ለአቀብል ወደየ። ዲብ ኤረትርየ አስክ እለ ዕልብለ እብ ሕማም ኮቪድ 19 ለትጸበጠው ሕዳም ሰበት ቶም፣ ወሐዝር ውግሳይት አብያት ዝያድ መደረቱ ዘይድ መጽእ ሰበት ህሌት፣ ምስሉመ፣ አዜ ከረም እግል ተአንብት ሰበት ቱ፣ ለእንደ ሐርሰ ልትናበር ለዐላ ሸዐብነ፣ ምን እዘ መዳላይ እግል ሐርስ ሐቀ ኢወዳ፣ እተ ሐርስ እግል ለህሌ ኢኮን። ወእብሊ ህዬ፣ ዝያድ እት አልሀሽ ወደማር ሸዐብ ለዋሌ ቱ። እብሊ ህዬ፣ ምን ድብር ወኢረኪብ ከደማት እጅትማዕየት ለትመጽእ መደረት እግል ትትሀወን፣ ወበዐቢሁ ሸዐብነ ልትዐዘብ እበ ለሀለ አልሀሽ እንዴ ሸቀ ነፍሱ እግል ለአንግፍ ለመኔዕ እግል ልትረፈዕ ቡ። ብዝሓት ድወል ፋርዳቱ ለዐለየ መኔዕ ዶል አርሀያ ለትፈናተ ስታት አፍገረየ። እት መደት አርሀዮት መኔዕ ለሰደ ንቃጥ። ለዲብ ሽቅል ጸንሐት ልጅነት ጋብሆት ቫይረስ ኮሮና፣ በደል ምን ውዛረት ዓፍየት ሌጠ ትገብእ፣ ምን ኩሉ ውዛራት ለትፋገሮ አንፋር እግል ለህሉ እታ። እሊ ህዬ፣ እግለ ምን ዓፍየት ወኬን ለሀላ ናይ እቅትሳድ ወእጅትማዕየት መሻክል አጊድ እንዴ ትፈረጋ፣ እት አርሀዮትላ መኔዕ ለሰደ ስታት አው መምሬሕ ወአፍገረት። እት አርበዕ አው ሐምስ መርሐለት ለትካፈለ ኤታን አርሀዮት። እግለ ሰብ መቅደረት ዓፍየት ካፊ ተእሂል ሂበት፣ ካፊ አላት መንገፎ አቅረቦት፣ ናይ ፈሐስ ወመራቀበት መቅደረት አደቀቦት፣ ፈዛዐት ወፈሀም ሸዐብ እብ ሰበት ኮሮና ቫይረስ አዝየዶት። ሸዐብ ክል ዶል ወእት ኩሉ ወራታቱ በሰር መዳፍዐት ለቫይረስ እግል ሊዴ አትፋቀዶት። እሊ ህዬ ለእሙር አብሳር መዳፍዐት ክል ነፈር ምነ ስምጡ ለሀላ ሐድ ክልኦት ምትር እግል ሊሪም፣ ክል ዶል ሕጽበት እደይ እብ ማይ ወሳቡን፣ አው ህዬ 60 ምን ምእት አልኮል ለቡ መዐቀም መትነፈዕ። አዳም ለልጀመዕ እቱ አማክን ዲቡ ከማማት መትነፍዖት። ለከማማት ኖስናመ ምን ሽልቱትመ እግል ንሽቀዩ እንቀድር። መአሰሳት መገልበብ አፍ ወአንፍ በህለት ከማማት እግል ለአዳሌ አትናየቶት። እት ሽቅል ለሀለ ሸቃላይ ደረጃት ሐፋነቱ በህለት ሐዝ እግል ልቀይስ። ሸቃላ አሻይር ኮቪድ 19 ክም አለቦም አከዶት። ቀደረ ምን ገብእ፣ ሸቃላት አካን ሽቅሎም መሳፈት አስክ 2 ምትር እግል ልትራየሞ ወዲብ አካን ሽቅል ዲመ ከማማት እግል ሊደው አትናየቶት። አዳም ሽቅል ዶል ለአነብት፣ ሰብ መአሰሳት ትጃረት ክም ሰብ ደካኪን ለመስሎ እግል ሊደው ለቦም። አዳም እግል ሓጃት ለእግደ ዶል መጽእ ምን ሕድ እግል ልትራየም ወናይ 2 ምትር መሳፈት እግል ልልመድ። ዲበ አዳም ለልትጸበር እተ አካናት አሻይር ናይላ 2 ምትር መትራያም እግል ልግበእ ወኩሉ አዳም አንፉ ወአፉሁ እግል ልገልብብ አትናየቶት። መዋሰላት ሸዐብ። ባሳት፣ ተካሲ ወብዕድ መካይን ክል ዶል እግለ ቫይረስ ለቀትል መዐቀም ክም በረኪን ወብዕድ እቡ እግል ለአንድፎ ቦም። ዕሉም ምሳፍሪን አንቀሶት። አዳም ሕኔት ሕድ እት ጫቅጥ ተነፍስ ሕድ ልትነሻ፣ ለልትጸዕኖ አንፋር አውሐዶት ወኩሎም ምሳፍሪን ከማማት እግል ሊደው ወጅብ። ሰብ ወአንስ ዐባዪ ዝያድ 65 ሰነት ለዓማሮም፣ ወዝያድ ኩሉ ሕማም ዳይም ለቦም፣ እት አብያቶም እግል ልትገሰው አትናየቶት። ለእበ ገሽለት ለዳምዐ እቅትሳድ እግል አትሐሰሶዮት ለሰዴ ኤታን ዐገል ስያሰት አፍገሮት። አስክ ለገሽለት በጥር ሰላም እብ እደይ፣ መሳአም እብ መላትሕ ወለመስሉ እግል ልብጠር ወጅብ። እለ ገሽለት አስክ ተሐልፍ፣ መናሰባት እጅትማዕየት ናይ ፈረሕ ወሐዘን እብ ሑዳም አንፋር እግል ልግበእ ለአስትህል። እትለ ስድት መርሐለት አዳም ሕድ እግል ልስዴ ወእመት ግዋሬሁ ወአቃርቡ እግል ልውዴ ወጅብ። ለዲብ ካርጅ ለነብሮ መዋጥኒን ሕዱቶም እንዴ ኢቀቦ፣ እግል አትቀበት ዐድ ወዲብ ግዋሬ ድወል ለህለው ኤረትርዪን ላጅኢን እግል ልስደው ዐድ ሕድ እግል ለአትናይቶ ቦም። ለገብእ ሰዳይት እተ ተስትህለ በጽሐት ሚ ኢኮን፣ ሸፋፍየት ወሰራሐት እግል ለህልያ ወጅብ። ሓይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ዎሮት ኤረትሪ ለውሐት ናይ ብርጣንያ ለበ መኪነት እተ እንዴ ተሀበአ፣ ምን ፈረንሳ እስክ ብርጣንያ እግል ልህረብ እተ ጀረበ እቱ ወቅት ክምሰል ጸበጠ ሬድዮ ኤሪና ሐበረ። ለኤረትሪ ምስል ዎሮት ወድ ደውለት ጋና ላቱ ስነቱ፣ ዲብላ ለውሐት ብርጣንያ ለበ መኪነት እት ቀበት ዐፍሽ እንዴ ተሐበአው፣ ብርጣንያ እግል ልእተው እተ ጀረበው እቱ ወቅት፣ እብ ፖሊስ ክምሰል ጸበጠው ተአመረ። እሎም 16 ሰነት ለገብአ አዕማሮም ጤልበት ልጁእ፣ እት ቅብለት ፈረንሳ እተ ልትረከብ እቅሊም ሮማንዲ ለመኪነት እት ጥሩምበት ብትሮል ባጥረት እት እንታ ክምሰል ረአዋ፣ ወለውሐት ናይ ብርጣንያ ክም በ ሐቆ ለአከደው፣ እስክ ብርጣንያ ገብእ ሳፍር እንዴ ቤለው፣ እብ ሕቤ ብርጣንያ እግል ልእተው ክምሰል ሐስበው፣ ሰብለ መኪነት ላኪን ቀደም መትበጋሶም አክራን ክምሰል ሰምዐው ወእባሆም እስክ ፖሊስ ክምሰል አተሰለው፣ ለአጀኒት እግል ልህረቦ ምንመ ጀረበው፣ እግል ልፍገሮ ክም ኢቀድረው ወክምሰል ጸበጠው ትሸርሐ። ለፖሊስ እግላ ስነት ሰብ ለኢበጽሐው ጤልበት ልጁእ እታ እግል ልትራዐው እቱ ለቀድሮ መርከዝ ክምሰል አብጽሐዎም፣ ለመርከዝ እግል ልከበቶም ክምሰል ኢቀድራ ወእባሆም ለፖሊስ ክምሰል አተቀዎም ተአመረ። ለበዐለ መኪነት ላኪን ለጤልበት ልጁእ እግል ልትሐበዖ እንዴ ቤለው፣ ምነ እተ መኪነት ለዐለ ዐፍሽ ሰበት ለክፈው፣ ማልየት ሰረቀት ልብል ሻከ ሀላ። ክምሰለ ልትአመር፣ ለዲብ ኤረትርያ ሓክም ለሀለ ንዛም ዛልም፣ ኤረትርይን ዐዶም እንዴ አምረረ እቶም፣ አስክ ልጁእ ክምሰል ልውሕዞ፣ ወዲብ ገበይ ልጁእ እኪት መንበረት ክምሰል ለሓልፎ፣ እብ ፍንቲት አስክ ለሐዘወ ደውለት እንዴ በጽሐው ሐቅ ልጁእ ልትሀየቦ፣ ብዝሓም ኤረትርይን ክም ፈኑ፣ እብ ፍንቲት አውሮበ ክምሰል በጽሐው፣ እብ ለትፈናተ አስባብ ምን ደውለት እት ደውለት እግል ልትዐደው፣ አስክ እት ሽናጥ እንዴ ኢተርፍ ክምሰል ሳፍሮ ወሰሮም እት ገበይ ክምሰል መይቶ ናይ ክል ዶል አክባር ጋብእ ሀላ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።